ဆရာကြီးမင်းသိန်းခါရဲ့ပြောထုံးဖြစ်အောင်ငက်နက်ကောင်အပိုင်းဆက်နှစ်ဤစာအုပ်ကိုဖတ်ရှုခွင့်ပြုပါလို့ဆရာကြီးနဲ့သက်ဆိုင်သူများထံမှခွင့်တောင်းလိုက်ပါတယ်ရှင်ငက်နက်ကျော်တို့လူစုသည်ဂျွာသားများနှင့်အတူတစ်လုံးများဖြင့်ရွာစီယိုကာဤရွာစီယို၏ရှေ့တွင်တွင်ကြီးများတူ၍ရွှွန်ပြော့များထဲကရွှွန်ကျုံလို့ဤထိုရွှွန်ကျုံအတွင်းသို့ချောက်လက်မှသွားဝဘိုးပြောများဖြင့်ချောင်းရီကိုဖောက်၍သွင်းနေသည်ရွာ၏နေရာအနှံ့တွင်လင့်စင်များထိုးထား၏လင့်စင်များပေါ်၌ရွာရှိမုတ်ဆိုးများကိုတင်ထားလေသည်ထိုလင့်စင်ပေါ်သို့မုတ်ဆိုးသည်လေကားဖြင့်တက်ရသည်မဟုတ်ဆက်သည်ကြိုးဖြင့်ဆွဲတင်ပေးရသည်အကယ်၍ရန်သူကလင့်စင်ကိုဖိ၍ပစ်လာလျှင်မုတ်ဆိုးအားအမြန်ဆုံးအောက်သို့ဆင်းနိုင်ရန်စီစဉ်ပေးထားခြင်းဖြစ်သည်မိမများနှင့်ကလေးများသည်ရွာတွင်သို့တောင်ရင်များထင်းများအလုံးလောက်တည်ပေးကြလေသည်ရန်သူတက်၏တရင်ခြေနေကိုလည်းသိရန်လဲရန်သူလာမည်လမ်းကြောင်းတစ်လျှောက်တရင်ပုံးမည်အကူအထောက်များထားပေး၏ထို့နောက်နာမကျန်းဖြစ်နေသူများတက်ကြီးရွယ်အိုများမိမများကလေးများနှင့်ရန်တန်ကားများကိုလွတ်ကင်းရာသို့ပို့ထားလေသည်အာကောင်မောင်းတန်ယောက်ျားများသာလျှင်ဓားတကိုင်းကိုင်းလှန်တဆဆလက်တမြောင်မြောင်နှင့်ရွာရိုးတစ်လျှောက်သွားလာနေကြလေ၏ရွာ၏လေဖုန်ကြီးချောင်း၏အောက်၌မူကုကဲရုံခန်းကိုဖွင့်၍ဦးတလူကြီးကရုံးထိုင်ကာကုကဲလေသည်ဦးတလူကြီးသည်ထိုချောင်းတွင်နေထိုင်ခဲ့ပူသည်ဖိုးသူတော်ကြီး၏ကိုယုံတော်ပေါ်၌မြင်းဒီမြေနှက်များဖြင့်မိမိတို့၏ရွာကန်တက်ကြီးနှင့်ရန်သူလာမည်လမ်းကြောင်းမြေပုံကြီးကိုရေးဆွဲကာချိတ်ဆွဲထားပြီးလင်ငနဲ့ကျော်ပါဝင်ရှေတန်းမှပါဝင်တိုက်ခိုက်မည်သူ၏လူများကိုတုတ်ကြီးတစ်ချောင်းဖြင့်မြေပုံကိုထောက်၍ရှင်းလင်းပြသနေလေသည်ဦးတော်လူ၏အစီအစဉ်မှာကလပ်ဖြူတက်အားရွာနီးသို့မရောက်မီကပင်စီးကြိုတိုက်ခတ်ရန်ဖြစ်သည်အကယ်၍အေးနှိမ်လုံးမကနှိမ်ပါကရွာ၏ခံတက်စီသို့ပြန်လည်၍ဆုတ်ခွာရန်ဖြစ်သည်ထို့သောဆိုရင်၎င်းတို့၏နောက်တွင်အစဉ်စဉ်စောင့်နေသည့်လူများကဆုတ်သူတို့ကိုဆုတ်ခွင့်ပေး၍မိမိတို့ကရှေ့ကိုတားတိုးတက်ကရန်သူကိုစီးကြိုတိုက်ခတ်ရန်ဖြစ်လေသည်ဦးတော်လူသည်ငနဲ့ကျော်ပါဝင်သူ၏လူများအားငါတို့ကုစီမန်ထားတဲ့ပုံစံကခံစစ်သဘောတရားဖြစ်နေတယ်။ငါတို့ရဲ့ပင်မရွယ်ချက်ကရွှေချင်းကဆင်းလာမဲ့ငါတို့စစ်ကြောင်းကြီးကိုကလပ်ဖြူတက်ကမမြော်လင့်တဲ့အချိန်မှာဘွားကနေဝင်ပြီးမတိုက်နိုင်အောင်ဟန့်တားခြင်းသာဖြစ်တယ်။ငါတို့ရဲ့ရန်သူကိုတိုက်နေတဲ့အချိန်ကလွဲပြီးရန်သူဟာငါတို့ခံတက်ကိုအချိန်မရွေးဝင်ရောက်တိုက်ခိုက်နိုင်တယ်လို့သိထားရရင်အဲ့ဒါဟာခံစစ်ရဲ့သဘောတရားမှာအရေးကြီးတဲ့ပထမဆုံးစစ်ခံခြင်းရဲ့အိပ်ပဲနဲ့အကာအကွယ်ယူထားမှုသဘောတရားပဲဒုတိယချက်ကတော့တိုက်ပွဲစလင်စခြင်းငါတို့ခံတတ်မှရှိတဲ့အင်အားကိုအကုန်မသုံးမိဖို့ပဲအဲ့ဒါကိုတော့ငနဲ့ကျော်ကအထူးစီမံရလိမ့်မယ်တိုက်ပွဲစစခြင်းအင်အားကိုအကုန်သုံးမိတာလောက်စစ်ပညာအားနည်းမှုဟာမရှိဘူးအင်အားကိုချွေနိုင်သမျှချွေသုံးထားရင်လိုအပ်တဲ့အခါမှာတိုက်ပွဲဒီရီကိုအလျှော့အတင်းလုပ်နိုင်လိမ့်မယ်အဲ့ဒါဟာခံစစ်မှာရေးကြီးတဲ့နီးပရိယပဲပြီးတော့စစ်ကွက်ဆင်ခြင်းဟာရှေ့လေနောက်ကတက်တွေကိုအင်အားသစ်လောင်းနိုင်တယ်ကိုတက်ကိုအကန့်လိုက်အကန့်လိုက်အသုံးချနိုင်တယ်အဲ့ဒါဟာစစ်မှာအရေးကြီးတဲ့စစ်ကွက်စစ်ဆင်ခြင်းသဘောတရားပဲပြီးတော့ရန်သူဟာငါတို့ရဲ့စစ်ဦးနဲ့ရင်ဆိုင်နေရာကနေသူ့တက်ကိုဖြန့်ပြီးငါတို့ခံတက်ကြီးကိုဝိုင်းပတ်ပိတ်ဆို့ဖို့ကြိုးစားလိမ့်မယ်ဒါကြောင့်ငါတို့စစ်ခံတဲ့သဘောတရားမှာရှေ့တန်းစစ်မျက်နှာကိုတုပါပါနောက်တန်းကိုတုထူထူလှုပ်ထားပါမှရန်သူရဲ့ဝိုင်းပတ်ပိတ်ဆို့ခြင်းကိုကာကွယ်နိုင်မယ်အဲ့ဒါဟာခံစစ်မှာအရေးကြီးတဲ့လေးအချက်ပဲပြီးတော့ငါတို့ခံစစ်မှာလဲအဖွဲလိုက်အစုလိုက်ဖွဲ့ပြီးထားရမယ်အဖွဲတစ်ဖွဲဟာရန်သူနဲ့တိုက်တဲ့အခါမှာအဲ့ဒီအဖွဲကိုကာကွယ်ပေးဖို့ထက်အခြားအဖွဲဟာတိုက်ပွဲရဲ့အခြားတစ်ဖက်ကိုစီးကြိုပိတ်ဆို့ဖို့ကပိုးပြီးရေးကြီးတယ်အဲ့ဒါဟာခံစစ်မှာအရေးကြီးတဲ့၅ခုမြောက်ချက်ပဲပြီးတော့အရေးကြီးတကအရေးကြီးဆုံးချက်ကငါတို့ဟာခံစစ်စင်တွန်းနေတယ်လို့မထင်မှတ်ဖို့ပဲအဲ့လိုထင်မှတ်တာနဲ့ငါတို့ရဲ့ခံစစ်ဟာခံစစ်တည်သွားလိမ့်မယ်အမှန်ကတည်လို့မဟုတ်ဘူးငါတို့ဟာခံစစ်တော့ခံစစ်ပဲအမှန်ကခံစစ်အရှင်ဖြစ်နေရမယ်ငါတို့ဟာခံစစ်ဆင်နှွှဲနေတယ်ဆိုတဲ့အသည့်ကိုဖျောက်ပြစ်ပြီးရန်သူရဲ့တက်ကိုပြန်သွားအောင်လုပ်နေတယ်လို့သဘောထားရမယ်အဲ့ဒါဟာ၆ခုမြောက်ချက်ပဲပြီးတော့ငါတို့တက်အချို့ကိုစစ်တောင်းမြစ်ဖက်ကိုပို့ထားရမယ်ငါတို့အားသာနေတဲ့အချိန်မှာပဲငါတို့တက်အားလုံးကိုစုပ်မယ်အဲ့လိုစုပ်တဲ့အခါမှာရန်သူအတွက်ပထွေစိမ့်နေတဲ့ဘက်ကိုစုပ်မယ်ရန်သူစစ်တပ်ကိုငင်ပြီးခေါ်တဲ့သဘောငါတို့နောက်ကိုထက်ချက်မကွာလိုက်လာတဲ့ရန်သူတပ်ကိုအသင့်ရှိနေတဲ့ငါတို့လူတွေကငါတို့အလွန်မာစီးကြိုတိုက်ခိုက်မယ်ငါတို့ကြိုက်တဲ့ပထွေနေသားမှာငါတို့ကြိုက်တယ်လို့စစ်စင်နိုင်ခွင့်တွေကိုကြိုတင်စီစဉ်ထားမယ်ရ
ရန်သူဟာကြိုတွက်ထားတဲ့အခြေအနေမရှိဘဲသူတို့ရဲ့စိတ်အနေတွေတဲ့ပထဝီနေသားမှာမရှိဘနာဖြစ်နေစင်မှာပဲရွှေကျင်ဘက်ကဆင်းလာတဲ့စစ်ကြောင်းအမိရောက်လာဖို့ရှုပ်ဝဲစစ်သားကိုကြိုတင်လွှတ်ထားရမယ်အဲ့ဒီအခါမှာရန်သူကလပြူတက်ကပထဝီရင်းနှီးမိသားဖြစ်နေတဲ့ငါတို့တက်ကြောင့်စစ်ပန်းနေခြင်းဖြစ်နေပြီးအဲ့ဒီအခါမှာရွှေကျင်စစ်ကြောင်းကကိုစာရင်ဆေးရှူရင်နာနာနေနေတိုက်ရုံမယ် သူတို့တိုင်နေစဉ်မှာငါတို့တက်ကပြန်တိုက်ပြီးမယ်အဲ့ဒါဟာအင်မတန်ကြီးမားတဲ့ခံစစ်တိုက်ပွဲကြီးတွေရဲ့သဘောတရားအစီအနှစ်ပဲမင်းတို့အားလုံးသဘောပေါက်ရလားဟုမေးလေ၏ငါတဲ့ကျော်ပါဝင်ဦးတာလူစုဆောင်ထားသောပူပူနွေနွေစစ်တီများကသဘောပေါက်ကြောင်းတညီတညွတ်ထဲပြောကြလေသည်တို့ရရင်ဦးတာလူသည်ဖိုးသူတော်ကြီး၏ကိုယုံကြီးပေါ်တွင်ဆွဲထားသောမြေပုံကြီးကိုဒုတ်ကြီးဖြင့်ထောက်ခါထိုသဘောတရားကိုပင်
และด้วยเลเจนเสียงดีทุนเอาเจ้ากูเสียงเงินคอยอยู่ตามมีเสียงดามีนี่ตัวเจ้าเย็บปลุกทาราเลยดีปีนี้ช่วยเจนเสียงจังดูแลเลี้ยวเสียงดานูกูแล้วนั่นแหละมาคอยอยู่เสียงลอยเลยดีอารมณ์สงสัยเสียงวิโดเชนนายเป็นยันดูเสียงเจ้าเนี่ยเสียงตัวเองอยู่ยังเจ้าเย็บลอยทาร์ดอทาวดอทูยาวลาเลยดีทัวร์ทาวดอทีตัวเองปูเชียกลับอยู่เสียงดีโต้ดูจ้วยนายสักแค่ชาเนี่ยมีเพียงจังที่ยาเลยดี โทรโต้มาอุจารุโรยแค่ไหนเขยี้เช่าแต่งจอจอมยาตาวีเลยดีโทรค่ะอุจารุดีงั้นแน่จอเนี่ยงั้นยามจะอาคอยอยู่ทัวร์สักแค่ชาเนี่ยดอกกลับอยู่จะอาซีจูตายขยันอพยพไปพ่อยเสียลอยเลยดีโทรน่าช้าพ่อยคิดว่ามาตัวยี่สาวยันแทนมันเสียลอยเปลี่ยนดีโทรพ่อยมีอะไรเลยแต่มามีดูเลี้ยงกันต่อมาซูมีอะไรมีอะไรป่าวยี่ อุจารุดีพ่อหนี้เจ้าเอาสิตุยกูแกยังมาหนีเว้ยอีกแต่ตัวกูแกยังเนี่ยเว้ยนี่จะอยู่ยามยาดูลูกค่ะชีเดียวยาวจามยามีมีโรงเรียนสี่เนี่ยดอกแล้วเนี่ยมีอะไรอย่างกูนี่จังไรเลยดอกดิทุกอย่างทุกอย่างมาลูกมีอะไรอุจารุยกูแกมุ่งยงดูพ่อไปจะเตะเตะยาวสิลาจารีดอกดิทุกอย่างจามยาดิอาตาอยู่ดูอยู่อาตาลงผิวดอกมุ่งมีอะไรจีมีอะไรกินมีอะไรจีมีอะไรไป ตัวอาลอยน่าลงตาหน่อยมูมิมิโรลูมิโอเนมิมิโรตามีด้วยแต่ส่วนใหญ่ส่งเพียร์ทาชาดอส่งเพียร์เชมยาเลดีดีสีจางกันตัวดีบอบายงบลาจีเวเอาไปไหนกระร้างงูจีจีบางใจทาชาดีตัวอีตัวอีตาเรนไหนมูตัวอัตติหูดอยามยามานี่อาเลมบีอังพี่นันเนจาดีหูเยสุนันดีตัวอีตัวจอดชาวเดนตัวรบายเจจูบพี่ลูดอข้างงมาแข่งลูดอ ปีศาจตัวมีอะไรหูมาดีมาซีเซียนเป็นอะไรดีตัวดีมีสิ่งมีอะไรอยู่ท่าใจเอ็มมีอะไรใจท่าใจและนั่นมีอะไรเจเจป้าเอาสกังท่าใจดีตัวอีเชื่อมีอะไรมีจีบอะไรมีสเวสวายันนี่ใจดีตัวดีโทรจะขนาดไหนลูดามีอะไรไม่ดูเจ้าสิ่งมีอะไรมาเป็นอะไรใจดีโทรเจ้าสิ่งมีอะไรใจเย็นเอ็ดเต็มเป็นอะไรใจโทรดูเตียนและเอ็ดเต็มชินใจได้เช่นเดียวกันโอ้ถ้าพังจะซีเรียนอะไรท่าใจดี ตัวอาลงเชียงจ้าดีงั้นแน่จอเนี่ยงั้นยาวจะอุ้งสางดอลุจูดีกลับพิมพ์ยาสักแค่ชาเนี่ยตัวโตโอโตได้ที่ใส่เวงาดูเลี้ยมยาเลี้ยมยาเพียงเต็มเวงยาเพียงแค่กามีงกุ้งสีสีเวชันดูมยาโก้มีเนี่ยใจใครลุงจอนี่แกเนี่ยตัวจังกลับพิมพ์ยาดีแต่ไหนก็ต้องคุยมียาเวแต่ไหนใช่ด้วยแต่เส้นทางตัวหลังส่วนเนี่ยตาใจใครใจยาดีงั้นยาวจะดีมีอะไรกันแกดูปอบ้าตัวเลสซาเพียง ก็เลยพิจารณาเมียกูแต่เป็นนายแกดีงั้นแน่จอมามูเมียกูสี่ยันท้ากูกันมียาเองก็เลยพิมพ์ยาอีเลยเป็นเมียกูสี่ยี่พี่ชายนายแกดีงั้นแน่จอดีก็พิจารณาเรื่องเมียกูสี่ลายเองไว้ยาสิงก็พิจารณาเมียกูท้าพิมพ์เข้าไปตัวดีละจอดวิ่งสี่เมียนี่ลายจะเป็นเช็ดวิ่งยาอยู่ท้าดอเมียนั่นพิจารณาตามยาอุคามียาโก้เป็นยาหุยยันยุคเข้าเช็ดตัวเลยจอดี ขณะนั้นมาเกลียวเสียดารู้อีแต่นับเพียงเพียงแค่แต่โนดีเลยที่แม่เจมไม่ใช่แบบเปลี่ยนเลยทุกคนนานนั้นแก่ดีงั้นแน่จอเนี่ยป้าตัวดูมีอะไรมาในยาวดีเกลียวอีแล้วจดด้วยแต่ปีละใจยาดีอาจจะแต่ยานเนี่ยยังยังงั้นแน่จอรู้ลูซูดีอุจารุมาท้าที่ใจเปลี่ยนยุ่ยสักความหลังนั้นแก่ใจดีเกลียวอยู่ใจดีเสียยุ่ยสักแค่ไม่ช้าหรอกเว้ยงั้นแน่จอรู้อีน่าดูทัดใจมากกว่าไล่บาลัย งั้นจอรู้ดีเพียงก็ก็สงสัยว่าอยากแค่ใจสีดูอยากเปลี่ยนแค่ใจเลยดีกลับอยู่ใจดีไล่เมียไล่ไล่ขี้จะว่าแค่ยาวตัวขนาดมึงกลับอยู่รูปย้อนเรื่องมันช้าตัวยันดูดีเยอะที่บอกแล้วก็มีรูปเพียงเพียงแค่ใจเลยดีจูบยาแทนท่าตัวจ้ากลับอยู่รูปยิ้มยิ้มสีธรรมยาดีเลื่อนเสียงจากกงใจเลยดีช่วงโค้ดได้แค่ตัวยันดูรูปและเช็คเพียงแต่ทว่าใจยาเลยดีกลับอยู่ใจดีทุนยาได้มาช่วยเวลาแค่นี้ยาเลยดีตัวยาเลย
ထိုတက်မှာကလပြူတက်မှာကြီးမဟုတ်တက်မှာကြီးအရှိမှာချီတက်လာတော့တက်ဦးတက်ဆွဲများသာဖြစ်လေသည်ထိုတက်ဦးကြိုးသားသောအခါ၌ကလပြူတို့သည်ရက်တန့်သွားလေသည်ထိုချိန်၌မှာပင်ရွာကန်တက်ကိုယ်ငယ်ရေမှုရုံကမှဥတာလူကြီးဆေလွတ်လိုက်တော့တက်စုတစုသည်မူလာတိုက်နေသောတက်စုကိုအနာပင်းစေပြီးကူ၍တိုက်ခိုက်လေသည်ထိုအခါကလပြူတို့၏ရှေ့ပြေးတက်ကိုအားလုံးချိန်မုံထားပြီးဖြစ်သွားလေသည်ရန်သူတက်မှာကြီးသည်နောက်မှတ
in aji mamya doja, shandu che mo yete, shandu a yada the mya tree pi yego, usa pi yin jaso neswabin so qua yego, jobayality, uda luji gorale, goke, yon can drain a nevi pitobe, lizin bogu taka, like wetchin ego, jishu don dialyody, tuna mimi bema. Tanya yado du miago, lemya pi we yado tesang pi keddy. เงินจ่อเวียนวิ่งไต่ขยาดอเลน่าเงินจ่อดีกลับอยู่มีอีเลดเวียนไปมีเนลดีทุกข์ผู้ดาวดีมีนซีอีน่าวด้วยเกาโยมีลังเรดอตีเวียนมีกูโจนินจีเวทุกข์เกาโยนีตีเวียนมีกูมีโชกามีกูมาวยรุไลดีมีแลมีบุตรจ้าเชิดตัวเชิงตัวยี่ปีกาเงินจ่อไปมีดอเนียดูพี่ยี่ตัวเลยทุกข์ยันดูเสด็จมีแลน่าวดูเชิดตัวเลยดีทุกข์เสด็จตัวเฉยนี้ ผู้ดาวกูรันมีเนื้อเวียนวิ่งได้ขนาดนี้เนี่ยจะเล่าผู้ดาวเนี่ยดูได้ขนาดนี้เป็นมีเนื้อมาเพียงแค่ลาลีดีผู้ดาวเล่าแค่ยี่ตัวอย่างเป็นผู้ดาวมามูเช่นตัวอีเล่าเช่นเพียงจ้าส่งตัวอย่างลีดีเนี่ยจะรู้ใจดีสบายลีดีอีตัวเนี่ยเป็นที่สาดสาสบายแค่ยังเนี่ยจะรู้อารมณ์แค่ได้จุดดูวิ่งวิ่งยัดใจอ่ะสบายแค่ลีดีอย่างดูใจดีแค่แต่กูพยายามจะจูใจเนี่ยเมียมีอาสุจารีดี นูจงมีอะไรเรื่องมีมีอะไรลุมีอะไรนี่อยู่ที่เจ็บใจจ้ากันดีมีอะไรที่นั่นแหละนูจงนั่นนี่แค่อะไรกลับอยู่มีมีจ้าส่งเงินตัวเองน่าส่งเงินอยากแค่ได้จีจุดดูเวนันจ้าเลยดีทุกการอุตารุกามูลาสีเสียดายสิ่งเงินตัวเองไม่เป็นไรเลยดีงั้นจะรู้ดีอุตารุเนี่ยดูสบายเลยดีทุกการยังดูกลับอยู่รู้ดีอยากจุดดูเวนมีเพียรอยากมีโชคจ้าเลยดีทุกมีโชควินา มีมาแต่มีเราตัวแทบจะไม่กล้าไล่จ่าเลยดิเสียดามีนี่ตามกบเยนตะคู่ด้วยโน้เวนตาวินาก็เลี้ยบอยู่แต่มีอะไรเลยตามกบเยนด้วยโน้สวยไล่จ่าเลยดิทุกการอุตารุจีสีเสียงเพียงแล้วก็แกก็หัวทาร์ดแต่บางทีตามกบเยนพอมาเจ้าดูจีมีอะไรก็ต้องช้าจ่าเลยดิเนี่ยนับอยู่มีอะไรแต่นั่นมีเพียงเจ็บเพียงแค่จ่ากันดิอุตารุปาราตัวลูซูอา เมียนับอยู่มีอะไรเล่นไม่เป็นไรแต่แต่แม่ไม่เพียงแค่ใจอุตารุรู้ลูซูเลยเจ้าดูมีอะไรก็ยังกำมือพอนายอ่างชินีเลยดีทุกการเมียนับอยู่รู้ดีเอ็มยังเนี่ยเชื่อว่าอุตารุรู้อาเชื่อมองเลยดีตัวอย่างเช่นน้ำมันไก่ตัวจ้าเอ็มยังเสนอดีเจเจแม่แม่ไม่จ้าไปชินีเลยตัวอย่างเช่นยังกูเชื่อที่เจเจแม่แม่ไม่จ้าตัวเลยมีอะไรไม่จ้าไม่ได้เจเจแม่แม่จ้าจ้าไปรู้มี แต่นั่นมีพี่แค่เนี่ยดีจำมาเว้ยงั้นจะดีมีมีกูต้องใช้เวทเรื่องมันจะวิ่งเข้าเลยดีน้าสาวนายทางกบเยนสูงกว่าที่เวทาร์ดมีอาจีสีดูทั่วทุกที่อยากตัวเลยดีทั่วเชนนายมาเว้ยงั้นยังจะเลี้ยวลาเลยแล้วก็โน้ดีมีอาจจะตามมีกูเลี้ยงยังจะเข้าไปแค่ไหนเลยดีอุตารุเลี้ยงงั้นจะรู้พี่กูมีอาเปลี่ยนเวทสักแค่ยังไม่เป็นเลยดีตัวอย่างเว้ยงั้นจะรู้ดีมีอาจีอาทั่วที่จะช่างพี่กูเวทเจ้าด้วยโน้ต้องใช้เลยดี กลับอยู่แต่หน้าตาบ้านมีอะไรแต่หน้ามีอะไรเพียงแค่ยังมีอาจีสิยาดูจะลาเลยดีงั้นจะรู้ดีกลับอยู่รู้อีกทีจะมีกูแทบด้วยเส้นสายจะไม่พิวเวมีอาจีอาจากบ้านด้วยดูจ่ายยันตาจูบันในจ่ายดีทั่วเชนนายมาเวงั้นยังจะอีจอดแต่เดิมดูแต่หน้าจีลาเหมือนเลยดีทั่วจีจะดียังว่ามาทัดตัวเลยลูกกุลิงงั้นยังจะดีมีอาจีอาโมจีก็งั้นจะ จะขาดเรื่องชาลัยบ้างจะว่าอยากไปจ้าตัวสิจะกูลามาด้วยเนี่ยหูเปล่าเลยดีงั้นจะดีก็เพียงตรงนั้นดูเสียจีกูไปเข้าเนี่ยเทียนยี่เอ็มยาวยอเอ็มยาวปอนัยแต่ไม่ทวดดีตรงงั้นยังจะกูว่าจะเอาเรื่องตัวทุนชาลัยเลยยังงั้นยังจะดีงั้นจะเอาเพียงพิจารณาเลยดีทุนเอางั้นจะดีมีหมดตัวคงยี่จะลายกลับอยู่มีอะไรเพียงแค่จ้าดีงั้นจะก็มีเนี่ยทวดอีกลับอยู่มีอะไรแล้วสู้กูต้องอยู่อีงั้นจะก็ ตาเปลี่ยนใจกลับอยู่มีอะไรแต่หน้าเปลี่ยนยายคุยไปใจงั้นจะเลยจูซาอยู่ทะเลดีทุกทุกทุกเย็นเนี่ยเว้ยงั้นจะอีจ่อเสียงแบบซาดีดูเรียนแต่หน้าจีเซ่คนนั้นเช่จะอยากที่มาเลยดีทุกทุกที่มาเลยดีจะมาเว้ยงั้นจะดีจ้ากูมีอะไรกลับอยู่บ่ดูอีกางกูเข้าไปอ่านเข้าชาลัยเลยดี
ထိုထားချက်နှင့်အတူငနဲ့ကျော်၏အသက်စီဝင်သည်လဲတပါးရဲရှော၍ထွက်သွားသည်ဟုယူဆပွဲရရှိပေသည်တို့ရတွင်လက်တွင်ဆုပ်ကင်ထားသောဓာကုမူမလွတ်ချခဲ့ပေချင်းနင်းခွင်းတွင်နေထားသောငနဲ့ကျော်၏ခြေထောက်များသည်ပြုတ်၍မကျခဲ့ချေတို့ရတွင်ငနဲ့ကျော်၏ခန္ဓာကိုယ်ကြီးသည်မြေဤကြောပေါ်တွင်ပက်လက်လန်၍တို့လိုတန်လန်နှင့်ဖြစ်နေလေသည်ငနဲ့ကျော်၏မြေးလိမ်မာကြီးသည်သူ၏သခင်အလောင်းအားရှန်သူ ပတ်တူအန်းနေကျင်သည်ဆန္ဒမရှိသည့်အလားမိမိတက်ဖက်သူပြန်၍ပြေးလာလေသည်တို့ရတွင်ငနဲ့ကျော်၏အလောင်းကြီးသည်လမ်းတော်ဝန်၌ပြုတ်ချနေခဲ့လေသည်ဦးတာလူသည်လမ်းမျောကြီးရှုရင်းလူကလေးငနဲ့ကျော်မင်းတာဝန်ကျေသွားပြီဖြစ်လျာပွားတိုင်းမှာမင်းလိုရှဲရင်းတဲ့လူကလေးတွေမင်းလိုတာဝန်တည်တဲ့လူကလေးတွေမင်းလိုအနစ်နာအခံတဲ့လူကလေးတွေ မင်းလိုတိုင်းပြည်ချစ်တဲ့လူကလေးတွေနဲ့ပဲငါတွေ့ချင်တယ်ဟုငိုတန်ပါကြည့်ဖြင့်ပြောလိုက်လေတော်သည်ထိုအချိန်၌မှာပဲမြန်မာများသည်ကလပ်ဖြူများအားတောင်စားပေါ်မှာဆက်လက်၍ချေမုန်းကြရာကလပ်ဖြူတက်များသည်မရှုမလကြကြလေသည်၎င်းတို့လွန်စွာအာကိုသောကန်တွန်ကအမြောက်ကြီးလည်းမရှိတော့ပြီဖြစ်တော်ကြမည်ဖြစ်လေ၏ ထို့ကြောင့်၎င်းတို့သည်ရတသမျှသော၎င်းတို့၏စစ်သားများကိုစုဆောင်ကာမုဒ္ဓမဖက်သူပြန်၍စုခွာသွားကြလေတော်သည်ကလပ်ဖြူတံများပြီးပိုင်စုခွာသွားပြီးတမောင်းခန့်ကြတွင်ဆက်သားလွတ်လိုက်သောရွှေကျင်စစ်ကြောင်းကြီးရောက်ရှိလာလေသည်ထိုစစ်ကြောင်းတွင်နေပြည်တော်၌လွန်စွာဝင်ဆက်သောတံမူကြီးတူပါလာလေ၏ထိုတံမူကြီးသည်အတုံးယုံကြဆုံနေသောကလပ်ဖြူစစ်သားများနှင့်အံများကိုကြိတ်ကဓာကြီးများကိုဆုပ်၍ မျက်လုံးအပြူသားအကြောင်းသားဖြင့်အသက်ထွက်လျက်ရှိသောဒေသခံသူရဲကောင်းများကိုမြင်လျှင်လွန်စွာအံ့ဩ၍သားလေသည်ထို့နောက်ထောက်လိုင်းရင်တာဝန်ဖြင့်ဤဒေသတွင်ရောက်ရှိနေရင်းရာသမျှလူသူစုယုံကကလပ်ဖြူတက်ကိုချေမုန်းပစ်နိုင်ခဲ့သောဗိုလ်မှူးကြီးဦးတာလိုနှင့်တွေ့ဆုံကဗိုလ်မင်းရဲ့ကျုပ်တို့မြန်မာတိုင်းနိုင်ငံလုံးကလပ်ဖြူတွင်နဲ့ရှင်တိုက်တဲ့နေရာမှာနောက်ဆုံးမှာတော့ကျုပ်တို့ရှုံးရမှ
ပြောင်းရမယ်ဆိုတော့ဘုံမင်းစုထားတဲ့တက်ကိုကြောက်တော့ကိုအပ်လိုက်ပါဘုံမင်းကတော့တောင်ကိုကိုပြန်ပြီးလက်ရဝင်းမှုကြီးကိုစစ်တရင်အချိန်နေပြေဖို့ပါပဲဘုံမင်းဟာထက်ကစီခန်းလိုက်တာထက်တောင်တောင်ဝင်ကျေပွန်ကြောင့်ထောက်ခံတဲ့သဘောနဲ့လက်ရဝင်းမှုကြီးစီကိုတဝင်းလာရေးပေးပါဆိုရင်လည်းကျုပ်အခုရေးပေးလိုက်ပါမယ်ဟုပြောလိုက်ရဦးတာလူကကို့တောင်ဝင်းကိုကျေပွန်နာကိုတိပါတယ်ဘုံမင်းဘယ်
ကျောင်းနဲ့ပါလာတဲ့၃ယောက်ကလည်းတာဝန်ခြေပွန်စွာနဲ့အသက်ဆွန့်သွားကြပါပြီ။ကျုပ်ကတော့လာလန်းလိုင်းပြန်ပြီးတာငူကလက်ရဝဲမှုကြီးစီကိုတည်င်းပို့မယ်ဟုပြောဆိုကဥတော်လူသည်သူ၏လူများနဲ့အတူကြဆုံးသွားသောသူရဲ့ကောင်းများကိုအလေးပြုလိုက်လေသည်။ရွှေကျင်စစ်ကြောင်းမှဦးစားတပ်သားတွေ့တောက်တပ်ဖို့မကျန်ကြဆုံးသွားသောသူရဲ့ကောင်းများကိုအလေးပြုကြလေ။ဥတော်လူစုထားသောပူပူနွေနွေ ဒေသခံရဲမဲများကလည်းမိမိတို့နှင့်အတူတိုက်ခိုက်ရင်အသက်ဆုံးသွားသောမိမိတို့၏တိုက်ဖို့တိုက်ဖက်များကိုအလေးပြုကြကုန်၏။တစ္စာဒိဋ္ဌံဆိုကြလေသည်။ထို့နောက်ဥတ္တလူအားနှုတ်ဆက်ကရွှေကျင်စစ်ကြောင်းနှင့်အတူပါသွားကြလေတော့သည်။ဥတ္တလူသည်၎င်း၏မြင်းကြီးကိုစီး၏ငနက်ကျော်၏မြင်းကိုဆွဲ၏သူသည်တရွေ့ရွေ့နှင့်လာလန်းတိုင်းပြန်ခဲ့လေသည်။ဤသို့နှင့်ပင်တခုသောနေဝင်ချိန်၌မေသုံ၏ညာအိတ်ထမင
ရှိတဲ့ဘုရားရှင်ကိုဆက်ပြီးတော့ဆုတောင်းပါတယ်ဆိုတဲ့အကြောင်းကိုဒီနေ့ဆက်ပြီးတော့ပြောပြပါမယ်။ဒီနေ့ဆက်ပြီးတော့ပြောတဲ့အကြောင်းကတော့ဘုရားရှင်ကိုဆက်ပြီးတော့ဆုတောင်းပါတယ်ဆိုတဲ့အကြောင်းကိုဒီနေ့ဆက်ပြီးတော့ပြောပြပါမယ်။ဒီနေ့ဆက်ပြီးတော့ပြောတဲ့အကြောင်းကတော့ဘုရားရှင်ကိုဆက်ပြီးတော့ဆုတောင်းပါတယ်ဆိုတဲ့အကြောင်းကိုဒီနေ့ဆက်ပြီးတော့ပြောပြပါမယ်။ဒီနေ
ตัวเมียยิ่งมาดีเว้นลูกเสียเสียนิยังจังเซ็งเพื่อนแกดูจะเย้ยเย้ไม่เอาเย้ตัวเลยแม่ตัวนี้อุตส่าห์ลุโรดีจู่ก็จู่สกามาเปลี่ยนเป็นจีนเลยดิตัวมโหอุตส่าห์ลูกก็จะเล่าจะว่ารำมาเปลี่ยนยาบาเบเล่แม่ตัวก็เปลี่ยนโซน่าอีแม่ตัวนี้มันก็มีเอ็งก็ใจละอีตัวยาวเลยแม่ยิ่งนับบัดดีแม่เล่าหน้าเล่าดูอีโซน่าจ้าเล่กูยิ่งลาลีโรดี เจ้าแม่ยิ่งมาดีเว้นลูกเสียเสียนิยังจังเซ็งเพื่อนแกดูจะเล่นเล่นเพี้ยนเลยดิทุนังแม่ตัวนี้อุตส่าห์ลูกอาทุเซียนสวาเปียงเปียลายดิทุยเปียงดิตามีจวดตามเวนเจตัวชาตัวทุยเชตุแต่ก็นั่งเงี้ยจอดจวดคงอยู่ไล่ตัวเปียงเลยเพี้ยนจังกังอีตัวริมหูก็เลยอยู่เนี่ยเชตมารูอาเซ็งก็ไล่ดิเปียงเลยเพี้ยนจังกังอีมีตัวสูงสิทุยานักกู้จะลงดิ
高面的鸡蛋片的这个。奶奶早已将我表表皮到看来某些表姐的一道在毛大里，就看他面上面露露的到面是这片烂泥的，都一直导航住个表一片破沙渣到西南岸个丘那边，某些表姐啊，对到机。某那边谁来的双老啥来哦？我表的边，某些表姐讲，谁的双我高月啥来的？就那开业那年给我到来，就家到镇毛皮多来的，就到毛皮多的那边，可怜俺幺娘个天收到的那个里个，爸，爸爸，叔叔啊，表的这个当跟那做张妈哩，免得帮手必要哩，明年要来的泸州条件哦，刚刚没米的，啊，爸如啊来盼他的个来表。这些看那乌罗里都啊，水那老回来哩，闹着乌道路沿岸边家子，感冒表家比在穿大嘞都下哩，二百多吧。就讲某些表姐啊，没刚刚买他那位，哎哩路个在家路后有哪个？你讲话路走路买多呗，先别别嘛。说话哩，旁边偷查嘞，这些看过没？要么个来旁边，顺位偷查嘞，路过路这个。你讲话过桥在得得买这讲没？都难买个，扫码马路口嘞，不表来呀。那天啊，泸州的啊，古我是的喇叭，爸都啊，师兄大伯说了他爸了，现在呢，格勒皮里家哦，阿里泸州的哦，蛮难不啦，不没来哩。就看某些表姐个，泸州路外对个，苗子一个，格勒皮里个，你哪来是？蛮难办的，都罗个苗被查查来是的，查的好了，闹着没弄着的，地家也马不挂，不漂亮哩的，可怜阿五妈。卡拉别多看来当前的地说到泸州路买多一张个乱说嘛，地路拉尾。头脑跟你这个，阿爸阿爸表来这个脑跟那句话，大伯这下多比着阿爸还心大着啦。我没来来的，头看某些表姐个，明明出来的地地里的，他办多泸州个里的，你弄来的碰他嘛呗？说说个，阿爸表你也是不呀？卡拉表那面嘛撇的，土地啊钱撇完了，是不哎个？哎，你妈大爷嘞，是不个？多少平米田呢？没，我如果是妈是大年头，那白妈阿那顶白木就苦撇多嘞。别看没我没农民那个农民那个，我要大概比南差来着。比如没农民啊，南的这没农民南的比出来的人家了呢。虽然我是不多少面面，文字文章文理多少面面啊，你比如我土田啊，路也变嘞，变嘞一月这个没农民个，都是挖田也不必要。亚洲当前呐，一大个面嘞，一大张。因为面嘛，土地也是不个，一块钱的嘛，也是几多张，五张张的，相比来也来贵。他们买大点土地啊，罗，地来大呀啦喏。八年呢，一块钱的嘛的张，没有不用标价么？这个大点土地张没标标价呢？呼，某些表姐啊，标来呀，可怜面啊，标吧吧，标吧标吧，是大点土地张没哪趟去买嘞？呼，不咋这边里着伊。နောက်တစ်ပိုင်းကိုဆက်လက်တင်ဆက်မှာဖြစ်ပါတယ်ရှင်ကျေးဇူးတင်ပါတယ်ရှင်ကျွန်မတူတာပါ